ຖ້າພົບເຫັນໄມ້ໄຜ່ລຳໃຫຍ່ໆແກ່ໆແບບນີ້ ຫ້າມຖິ້ມເດັດຂາດເດີ້ຄັບ ເພາະວ່າເຮົາສາມາດນຳເອົາລຳໄມ້ໄຜ່ໃຫຍ່ໆແບບນີ້ມາທຳການຕັດໃຫ້ເປັນທ່ອນສັ້ນໆ ຈາກນັ້ນກໍທຳການໃຊ້ມີດຖາກເອົາເປືອກດ້ານນອກຂອງລຳໄມ້ໄຜ່ອອກໃຫ້ມັນກ້ຽງແບບຂາວອ່ອງຕ່ອງ. ພໍຂູດເອົາເປືອກດ້ານນອກອອກຈົນເບິດກ້ຽງລຽບຮ້ອຍແລ້ວ ບາດທີນີ້ກໍສາມາດທີ່ຊິນຳເອົາໃບເຈຍມາທຳການເຈລະໄນ ເພື່ອທີ່ຊິເກັບງານ ແລະ ເກັບລາຍລະອຽດໃຫ້ຜິວຂອງກ່ອງເຂົ້າໄມ້ໄຜ່ມັນມີຄວາມລຽບນຽນທີ່ສຸດເທົ່າທີ່ຊິເປັນໄປໄດ້. ຈາກນັ້ນຂັ້ນຕອນຕໍ່ມາກໍນຳສະຫວ່ານມາທຳການເຈາະຮູ ເພື່ອທີ່ຈະເຮັດເປັນຮູລະບາຍ ເພື່ອບໍ່ໃຫ້ເຂົ້າມັນຊື້ນແຊະນັ້ນເອງ. ຫຼັງຈາກທີ່ຊ່າງຝີມືລາວທຳການໃຊ້ກະດາດຊາຍທຳການເກັບງານລຽບຮ້ອຍແລ້ວແມ່ນບໍ່? ກະບວນການຕໍ່ມາ ລາວຜ່າໄມ້ໄຜ່ໃຫ້ເປັນຊີກ ຈາກນັ້ນກໍທຳການຕັດໃຫ້ເປັນທ່ອນສັ້ນໆປະມານ 1 ຄືບ ໃຊ້ກາວຕິດປ່ຽງໄມ້ໄຜ່ເພື່ອໃຫ້ມັນເປັນແຜ່ນສີ່ຫຼ່ຽມ ຈາກນັ້ນກໍໃຊ້ເລື່ອຍຕັດໃຫ້ເປັນຮູບຊົງກົມ. ສຳລັບຄວາມສວຍງາມຂອງກ່ອງເຂົ້າໄມ້ໄຜ່ເຊັ່ນນີ້ ທ່ານຜູ້ຊົມຄິດວ່າດີພໍທີ່ຈະກົດໄລໃຫ້ບໍ່ຄັບ?